प्रभु जीशुख्रीष्ट अति बहुमूल्य नाम प्रभु दास भाव आपण मानक बड़दिन आंतरिक शुभेच्छा एवं अभिनंदन जनाए प्रभु आपण मान प्रत्येक को बाहुल्य रूपे आशीर्वाद करंतु। वास्तव में आमे केडे भाग्यवान अटू जे परमेश्वर आम प्रति दया करी एथर बड़दिन पालन करने सुजोग देइछंती। प्रिय भाई भौणी माने एही वर्ष आमे गुड़ाई संकट दे गति करिछु। विश्व रे अनेक समस्या अनेक परिस्थिति खराब थिला। एपरिकी एही दिन मानकर कोरोना महामारी मध्य चारिआडे व्यापीबार लागिछि। प्रभु आमानकु जीवित मानक मध्य रखिथिबारु मो प्रभु को धन्यवाद दिए। एथर बड़दिन आपण मान प्रत्येक आशीर्वाद युक्त बड़दिन हो यह प्रभु को दास भाव मोर प्रार्थना अटे। आसंता माने आजिर वाक्य ध्यान करने जीवा। एथर परमेश्वर आमान को कौन कहवाई चाहते वाक्य द्वारा ता माने शुणापी जीवा। आजिर ध्यान निमंते शास्त्र अंशटी मु मनोनीत करिछि जे आपण मान पाइबे एब्री तार 10 पर्व 4 पदरु 7 पद पर्यंत। एब्री 10 पर्व तार 4 पदरु 7 पद पर्यंत एटा लिखा जाए कारण वृष और छागर रक्त जे पाप हरण करिवो एहा असंभव। सेथिपाई ख्रीष्ट जगत को आगमन करी कहंती बलिदान और नैवेद्य न लोड़ी मो निमंते एक शरीर प्रस्तुत कल। होम बलि और पापार्थक बलि रे तुमे संतुष्ट हेलो नहीं। सेतेबेले मु कहिली देखो शास्त्र रे मो विषय लिखा अछि फेस पर तुम्भर इच्छा साधन करने को मु आसी अछि। ए अंशटी आमने अनेक थर पढ़ीछु किंतु वास्तव में अंश प्रभु जीशु ख्रीष्टंकर जगत को आगमन करिवार उद्देश्य को दर्शाए। एटा लिखा जाए कारण वृष और छागर रक्त जे पाप हरण करिवो यह असंभव अटे। सेथिपाई ख्रीष्टन को जगत को आसीबा पे पड़िला। सेथिपाई ईश्वर को देह धारण करी जगत को आसीबा पे पड़िला कारण तांको बिना उद्धार संभव नुहे। तांको बिना केही मध्य कहारी को उद्धार करि परिबो नाही। पापी मनुष्य जते दान धर्म तपस्या जहा करी मध्य साधना करी मध्य से उद्धार प्राप्त होई परिबो नाही। तेनु ख्रीष्ट जगत को आसिले आ यीशु जगत को आसी गोटे कथा कहंती शास्त्र रे मो विषय लिखा अछि। प्रिय भाई भौणी माने आपण जदि बाइबल को देखिबे बाइबल संपूर्ण भाव में ख्रीष्टंकर प्रकाशन अटे। यह एक भाववाणी पुस्तक अटे। आ प्रभु जीशु ख्रीष्ट कहंती शास्त्र रे मो विषय लिखा अछि हेस पर तुम्भर इच्छा साधन करबा को आसी अछि। शास्त्र रे मो विषय लिखा अछि। प्रिय भाई भौणी माने बाइबल रे आमे जहा देखु ए समस्त विषय जीशु ख्रीष्टंक संपर्क रे भाववाणी अटे। आउ ए पर्वटी आम समस्तंक पाए यह जानिबार पर्व अटे जे प्रभु जीशु ख्रीष्ट जगत को कहीं आसीथिले जे तांको संपर्क रे जहा सब भाववाणी करा जाइथिला ताहा सफल करबा को से आसीथिले। तो एई बड़ दिनटी भाववाणी सफलर पर्व अटे। जीशुंक संपर्क रे बाइबल रे जहा सब भाववाणी कहा जाइथिला ताहा सफल हेबार पर्व अटे। आज से संपर्क मु कहबा पई चाहे कारण ख्रीष्ट विषय रे जीशु विषय रे बाइबल रे गुड़े भाववाणी रही से भाववाणी गुड़िक सफल हेबा दरकार। तेणु प्रभु जीशु ख्रीष्ट जगत को आसीथिले। जदि आपण देखिबे माथ्यू पुस्तक से स्थान रे बारंबार आपण देखिबे जे भाववादी द्वारा जहा कहा जाइथिला ताहा जेपरि सफल हुए। मुता सेथरु किछि विषय पढिबा पई चाहे। माथ्यू तार एक पर्व तार 21 और 22 पद लिखा जाए से पुत्र प्रसव करिवे आ तुमे ताहाको नाम यीशु देबो कारण से अपना लोक मान को समान को समस्त पापरु परित्राण करिवे। भाववादी को द्वारा प्रभु को उक्त ही वाक्य जेपरि सफल हुए एथि निमंते ए समस्त घटिला। प्रभु यीशु ख्रीष्ट जगत को आसिले कारण कहा जाइतिला कोन जड़े कन्या से पुत्र प्रसव करिवे आ ताहाको नाम यीशु दिया जीवो आ से समस्त मानव जातिर लोक मान को समान को समस्त पापरु परित्राण करिवे। तेणु प्रभु यीशु ख्रीष्ट को जगत को आसीबा पई पड़िला कारण शास्त्र रे से संपर्क लिखा अछि। आउ जदि देखिबा आगो को आपण माने माथ्यू 2 पर्व तार 4 पद और 5 पद एटा लिखा जाए पुनि से लोकंकर समस्त प्रधान जाजक
ଓ ଶାସ୍ତ୍ରୀଙ୍କୁ ଏକତ୍ର କରି ଖ୍ରୀଷ୍ଟ କେଉଁଠାରେ ଜନ୍ମଗ୍ରହଣ କରିବେ ତାହା ସେମାନଙ୍କ ଠାରୁ ବୁଝି ନେବାକୁ ଚେଷ୍ଟା କଲେ। ସେମାନେ ତାଙ୍କୁ କହିଲେ ଜିହୁଦା ପ୍ରଦେଶର ବେଥଲିହେମରେ, କାରଣ ଭାବବାଦୀଙ୍କ ଦ୍ୱାରା ଏପରି ଲେଖା ଅଛି। ପ୍ରଭୁ ଯୀଶୁ ଖ୍ରୀଷ୍ଟ ଗୋଟେ କୁମାରୀର ଗର୍ଭରୁ ଜନ୍ମ ନେବେ, ଏହା ଭାବବାଦୀଙ୍କ ଦ୍ୱାରା ପ୍ରକାଶିତ ହୋଇଥିଲା। ଆଉ ପ୍ରଭୁ ଯୀଶୁ ଖ୍ରୀଷ୍ଟ ବେଥଲିହେମରେ ଜନ୍ମଗ୍ରହଣ କରିବେ ବୋଲି ଭାବବାଦୀଙ୍କ ଦ୍ୱାରା କୁହାଯାଇଥିଲା। ଗୋଟେ କନ୍ୟାର ଗର୍ଭରୁ ଜାତ ହେବେ, ଏହା ଦିଶାଇ ଭାବବାଦୀଙ୍କ ଦ୍ୱାରା କୁହାଯାଇଥିଲା। ଆଉ ସେ କେଉଁ ସ୍ଥାନରେ ଜନ୍ମଗ୍ରହଣ କରିବେ ସେ ସମ୍ପର୍କରେ ମିଖା ଭବିଷ୍ୟତ ବକ୍ତା 5 ପର୍ବ 2 ପଦରେ କୁହନ୍ତି। ମୁଁ ଏହା କହିବାର ଅର୍ଥ ପ୍ରିୟ ଭାଇ ଭଉଣୀ ମାନେ, ପ୍ରଭୁ ଯୀଶୁଙ୍କ ସମ୍ପର୍କରେ ଯାହା ଯାହା ଶାସ୍ତ୍ରରେ ଭାବବାଣୀ କରାଯାଇଥିଲା ତାହା ସଫଳ କରିବା ପାଇଁ ପ୍ରଭୁ ଯୀଶୁ ଖ୍ରୀଷ୍ଟ ଜଗତକୁ ଆସିଥିଲେ। ଯଦି ଆପଣ ଦେଖିବେ ମାଥ୍ୟୁ 2 ପର୍ବ 15 ପଦ, ଆଉ ହେରୋଦଙ୍କ ମରଣ ପର୍ଯ୍ୟନ୍ତ ସେଠାରେ ରହିଲେ, ଯେପରି ଭାବବାଦୀଙ୍କ ଦ୍ୱାରା ପ୍ରଭୁଙ୍କର ଉକ୍ତ ହିଁ ବାକ୍ୟ ସଫଳ ହୁଏ, ମିଶ୍ରରୁ ଆମ୍ଭେ ଆପଣା ପୁତ୍ରଙ୍କୁ ଆହ୍ୱାନ କଲୁ। ଏହା ହସାଇ ଭବିଷ୍ୟତ ବକ୍ତା ଲେଖୁଛନ୍ତି ତାର 11 ପର୍ବ 1 ପଦରେ। ଭାବବାଣୀ ହେଇଥିଲା ଯେ ପ୍ରଭୁ ଯୀଶୁ ଖ୍ରୀଷ୍ଟ ମିଶ୍ରକୁ ଯିବେ, କାରଣ ତାଙ୍କୁ ମାରିବା ପାଇଁ ହେରୋଦ ଉଦ୍ୟତ ଅଟନ୍ତି। ଏହା ମଧ୍ୟ ଭାବବାଣୀ କରାଯାଇଥିଲା। ପ୍ରିୟ ଭାଇ ଭଉଣୀ ମାନେ, ମୁଁ ଆପଣମାନେ କହିବା ପାଇଁ ଚାହେଁ, ଏଇ ଥରର ବଡ଼ଦିନ ଆମ ସମସ୍ତ ପାଇଁ ଅନନ୍ୟ ଅଟେ, କାରଣ ସମସ୍ତ ଭାବବାଣୀ ସଫଳ ହେଇସାରିଛି। ଆଉ ଯାହା ବାକି ଅଛି ସେ ସମ୍ପର୍କରେ ମୁଁ ଆପଣମାନେ କହିବା ପାଇଁ ଚାହେଁ। ଆମେ କେବଳ ବଡ଼ଦିନର ମାତି ନ ରହୁ, ଏହା ଭାବବାଣୀ ସଫଳର ପର୍ବ ଅଟେ, କାରଣ ଭାବବାଣୀ ଗୁଡାକ ସଫଳ ହେବାର ଅଛି। ଯଦି ଆପଣ ଦେଖିବେ ମାଥ୍ୟୁ 2 ପର୍ବ 17 ପଦ ଲେଖାଯାଉଛି, ସେତେବେଳେ ଜିରିମିୟ ଭାବବାଦୀଙ୍କ ଦ୍ୱାରା ଉକ୍ତ ହିଁ ବାକ୍ୟ ସଫଳ ହେଲା। ପ୍ରିୟ ଭାଇ ଭଉଣୀ ମାନେ, 16 ପଦ ପଢିବେ, ଲେଖାଯାଉଛି, ଇତିମଧ୍ୟରେ ହେରୋଦ ପଣ୍ଡିତ ମାନଙ୍କ ଦ୍ୱାରା ଆପଣାକୁ ପ୍ରବଞ୍ଚିତ ହେବା ଦେଖି କ୍ରୋଧାନ୍ଧ ହୋଇଗଲେ। ଆଉ ସେମାନଙ୍କ ନିକଟରୁ ସୂକ୍ଷ୍ମ ରୂପେ ଯେଉଁ ସମୟ ବୁଝିଥିଲେ ତଦନୁଯାୟୀ 2 ବର୍ଷ ଓ ସେଥିରୁ ନ୍ୟୁନ ବୟସ୍କ ଯେତେ ବାଳକ ବେଥଲିହେମ ପୁଣି ସେଥିରେ ସମସ୍ତ ସୀମା ମଧ୍ୟରେ ଥିଲେ, ଲୋକ ପଠାଇ ସେ ସମସ୍ତଙ୍କୁ ବୋଧ କରାଇଲେ। ପ୍ରିୟ ଭାଇ ଭଉଣୀ ମାନେ, ଏହା ମଧ୍ୟ ଭାବବାଣୀ କରାଯାଇଥିଲା ଯେ 18 ପଦ ଲେଖାଯାଉଛି, ରାମାରେ ସ୍ୱର ଶୁଣାଗଲା, ରୋଦନ ଅତିଶୟ ବିଳାପ, ରାହେଲ ଆପଣା ସନ୍ତାନ ମାନଙ୍କ ନିମନ୍ତେ ରୋଦନ କରୁଥିଲା, ଆଉ ସେମାନେ ନାହାନ୍ତି ବୋଲି ସେ ସାନ୍ତ୍ୱନାର କଥା ମାନିବାକୁ ଇଚ୍ଛା କରୁନଥିଲା। ପ୍ରିୟ ଭାଇ ଭଉଣୀ ମାନେ, ଏ ସମସ୍ତ ବିଷୟ ଭାବବାଦୀଙ୍କ ଦ୍ୱାରା କୁହାଯାଇଥିଲା। ଆଉ ପ୍ରଭୁ ଯୀଶୁ ଖ୍ରୀଷ୍ଟ ଏ ସମସ୍ତ ବିଷୟକୁ ସଫଳ କରିବାକୁ ଆସିଥିଲେ। ପ୍ରଭୁ ମାନଙ୍କୁ ଅନୁଗ୍ରହ କରନ୍ତୁ। ଯଦି ଆପଣ ଦେଖିବେ ମାଥ୍ୟୁ 2 ପର୍ବ 23 ପଦ, ଆଉ ନାଜରିତ ନାମକ ନଗରରେ ଯାଇ ବାସ କଲେ, ଯେପରି ଭାବବାଦୀ ମାନଙ୍କ ଦ୍ୱାରା ଉକ୍ତ ଏହି ବାକ୍ୟ ସଫଳ ହୁଏ ଯେ ସେ ନାଜରିତୀୟ ବୋଲି ଖ୍ୟାତ ହେବେ। ପ୍ରିୟ ଭାଇ ଭଉଣୀ ମାନେ, ଏହା ମୋ କହିବାର ଉଦ୍ଦେଶ୍ୟ ଅଟେ ଯେ ଏଇ ଥରର ବଡ଼ଦିନ ଆମକୁ ଏଇ କଥା ସୂଚାଏ ଯେ ଭାବବାଣୀ ଗୁଡାକ ସଫଳ ହେଇସାରିଛି। ଆଉ ଯାହା ଅଳ୍ପ କେତୋଟି ଭାବବାଣୀ ଅଛି ତାହା ମଧ୍ୟ ସଫଳ ହେବାକୁ ଯାଉଛି, କାରଣ ଏହା ଯୀଶୁଙ୍କର ଜନ୍ମ ସମ୍ପର୍କୀୟ ଭାବବାଣୀ ଅଟେ। ଆଉ ପ୍ରଭୁ ଯୀଶୁ ଖ୍ରୀଷ୍ଟ କୁହନ୍ତି, ଶାସ୍ତ୍ରରେ ମୋ ବିଷୟ ଲେଖା ଅଛି। ତେଣୁ ପ୍ରଭୁ ଯୀଶୁ ଖ୍ରୀଷ୍ଟ ପାର୍ବତ୍ୟ ଉପଦେଶରେ ଗୋଟେ କଥା କୁହନ୍ତି, ମାଥ୍ୟୁ 5 ପର୍ବ ତାର 18 ପଦ 17-18 ମୁଁ ଆପଣଙ୍କ ପାଇଁ ପଢିବା ପାଇଁ ଚାହେଁ। ମୁଁ ଯେ ବ୍ୟବସ୍ଥା କି ଭାବବାଦୀ ମାନଙ୍କ ଧର୍ମଶାସ୍ତ୍ର ଲୋପ କରିବାକୁ ଆସିଅଛି, ଏପରି ଭାବ ନାହିଁ। ଲୋପ କରିବାକୁ ଆସି ନାହିଁ, ବରଂ ସଫଳ କରିବାକୁ ଆସିଅଛି। କାରଣ ଯାହା ଭାବବାଣୀ କରାଯାଇଥିଲା ଯୀଶୁଙ୍କ ସମ୍ପର୍କରେ, ସେ ସମସ୍ତ ବିଷୟ ସଫଳ କରିବା ନିମନ୍ତେ ପ୍ରଭୁ ଯୀଶୁ ଖ୍ରୀଷ୍ଟ ଜଗତକୁ ଆସିଥିଲେ। ଆଉ ସେ କଣ କୁହନ୍ତି, କାରଣ ମୁଁ ତୁମମାନଙ୍କୁ ସତ୍ୟ କହୁଅଛି, ଯେ ପର୍ଯ୍ୟନ୍ତ ଆକାଶ ମଣ୍ଡଳ ପୃଥିବୀ ଲୋପ ନ ପାଇବ, ସେ ପର୍ଯ୍ୟନ୍ତ ସମସ୍ତ ନ ଘଟିବା ଯାଏ ବ୍ୟବସ୍ଥାର ଏକ ମାତ୍ରା କି ଏକ ବିନ୍ଦୁ କୌଣସି ପ୍ରକାର ଲୋପ ପାଇବ ନାହିଁ। ପ୍ରିୟ ଭାଇ ଭଉଣୀ ମାନେ, ଏହା ଥିଲା ଯୀଶୁଙ୍କ ଜନ୍ମ ସମ୍ପର୍କର ଭାବବାଣୀ। ତେଣୁ ଏହା ଭାବବାଣୀ ସଫଳର ପର୍ବ ଅଟେ। ପ୍ରଭୁ ଆମମାନଙ୍କୁ ସାହାଯ୍ୟ କରନ୍ତୁ ଏ সকল ବିଷୟକୁ ସ୍ପଷ୍ଟ ଭାବରେ ବୁଝିବା ପାଇଁ। ବାଇବଲରେ ଯୀଶୁଙ୍କ ସମ୍ପର୍କରେ ଯାହା ଯାହା ଭାବବାଣୀ କରାଯାଇଛି, ସେ ସମସ୍ତ ବିଷୟକୁ ସଫଳ କରିବା ନିମନ୍ତେ ପ୍ରଭୁ ଯୀଶୁ ଖ୍ରୀଷ୍ଟ ଜଗତକୁ ଆସିଥିଲେ। ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ଜନ୍ମ ସମ୍ପର୍କରେ ସମସ୍ତ ଭାବବାଣୀ ସଫଳ ହେଇଛି।
পরবর্তী অধ্যায় যদি আপনারা দেখবে যীশুখ্রিস্টଙ୍କର সেবা কার্য সম্পর্কରେ ମଧ୍ୟ ଯାହା ଭାବବାଣୀ କରାଯାଇଥିଲା ପ୍ରଭୁ ଯୀଶୁଖ୍ରୀଷ୍ଟ ଆସି ସେ ସମସ୍ତ ଭାବବାଣୀକୁ ସଫଳ କରିଛନ୍ତି। ଆଉ ଯେସାଇ ଭବିଷ୍ୟଦ୍ବକ୍ତା ତାର 53 ଅଧ୍ୟାୟରେ ଦେଖିବେ ସେଇଠି ଯୀଶୁଖ୍ରୀଷ୍ଟଙ୍କର ଦୁଃଖ ଭୋଗ ଆଉ ମରଣ ସମ୍ପର୍କରେ ସେ ଭାବବାଣୀ କରିଛନ୍ତି। ପ୍ରଭୁ ଯୀଶୁଙ୍କର ଜନ୍ମ ପୂର୍ବରୁ ସେ କିପରି ଦୁଃଖ ଭୋଗ କରିବେ, ସେ କିପରି ମୃତ୍ୟୁ ଭୋଗ କରିବେ, ସେ ସମ୍ପର୍କରେ ଯେସାଇ ଭବିଷ୍ୟଦ୍ବକ୍ତା ତାଙ୍କ ପୁସ୍ତକ ଲେଖନ୍ତି। ଯଦି ଆପଣ ଯେସାଇ ତାର 53 ଅଧ୍ୟାୟ ଦେଖିବେ ସେଟା ଲେଖାଯାଏ 3 ପଦରୁ ଯଦି ଆମେ 5 ପଦ ଦେଖିବା ସେଟା ଲେଖାଯାଏ ସେ ଅବଜ୍ଞାତ ଓ ମନୁଷ୍ୟର ତ୍ୟକ୍ତ ଦୁଃଖୀ ଲୋକ ଓ ଶୋକ ପରିଚିତ ପୁଣି ମନୁଷ୍ୟମାନେ ଯାହାଠାରୁ ମୁଖ ଆଚ୍ଛାଦନ କରନ୍ତି ଏପରି ଲୋକତୁଲ୍ୟ ସେ ଅବଜ୍ଞାତ ହେଲେ ଆଉ ଆମ୍ଭେମାନେ ତାହାଙ୍କୁ ମାନ୍ୟ କଲୁ ନାହିଁ। ନିଶ୍ଚୟ ସେ ଆମ୍ଭମାନଙ୍କର ଯାତନା ସବୁ ଧାରଣ କରିଅଛନ୍ତି ଓ ଆମ୍ଭମାନଙ୍କର ବ୍ୟଥା ସବୁ ବହି ଅଛନ୍ତି, ତଥାପି ଆମ୍ଭେମାନେ ତାହାଙ୍କୁ ଆହତ ଓ ପରମେଶ୍ୱରଙ୍କ ଦ୍ୱାରା ପ୍ରହାରିତ ଓ ଦୁଃଖଗ୍ରସ୍ତ ବୋଲି ମଣିଲୁ। ମାତ୍ର ସେ ଆମ୍ଭମାନଙ୍କ ଅଧର୍ମ ନିମନ୍ତେ କ୍ଷତ ବିକ୍ଷତ ହେଲେ ଓ ଆମ୍ଭମାନଙ୍କର ଅପରାଧ ନିମନ୍ତେ ଚୂର୍ଣ୍ଣ ହେଲେ। ଆମ୍ଭମାନଙ୍କର ଶାନ୍ତିଜନକ ଶାସ୍ତି ତାହାଙ୍କ ଉପରେ ବର୍ତ୍ତିଲା ଓ ତାହାଙ୍କ ପ୍ରହାରରେ ଆମ୍ଭେମାନେ ସୁସ୍ଥ ହେଲୁ। এই କଥା ମଧ୍ୟ ଯୀଶୁଙ୍କ ସମ୍ପର୍କରେ ଭାବବାଣୀ କରାଯାଇଥିଲା। ସେ କିପରି କଷ୍ଟ ସହିବେ, ଯାତନା ସହ କରିବେ, ମାନବ ଜାତିର ଉଦ୍ଧାର ନିମନ୍ତେ, ମୁକ୍ତି ନିମନ୍ତେ ସେ ସମସ୍ତ ବିଷୟ ଯେସାଇ ଭବିଷ୍ୟଦ୍ବକ୍ତା ଲିପିବଦ୍ଧ କରନ୍ତି। ଆମ୍ଭମାନଙ୍କର ଅଧର୍ମ ନିମନ୍ତେ ସେ କ୍ଷତ ବିକ୍ଷତ ହେବେ, ଆମ୍ଭମାନଙ୍କ ଅପରାଧ ନିମନ୍ତେ ଚୂର୍ଣ୍ଣ ହେବେ, ସେ ପ୍ରହାରିତ ହେବେ ଆଉ ସେ ପ୍ରହାରିତ ହେଲେ ଆମେ ସୁସ୍ଥ ହବୁ। ସେ ଆମମାନଙ୍କର ବ୍ୟଥା ସବୁ ବହିବେ। ସେ ଦୁଃଖୀ ଲୋକ, ସେ ଶୋକ ପରିଚିତ, ମନୁଷ୍ୟର ତ୍ୟକ୍ତ, ଏ ସମସ୍ତ ବିଷୟ ଭାବବାଣୀ କରାଯାଇଥିଲା। ଆଉ ପ୍ରଭୁ ଯୀଶୁଖ୍ରୀଷ୍ଟ ଆସିବା ଦ୍ୱାରା ଏ ସମସ୍ତ ଭାବବାଣୀ ସଫଳ ହେଉଛି। ପ୍ରଭୁ ଯୀଶୁଖ୍ରୀଷ୍ଟ କିପରି ବିକ୍ରି କରାଯିବେ, କିପରି ପ୍ରତାରିତ ହେବେ, ଏ ସମସ୍ତ ବିଷୟ ଭାବବାଣୀରେ ନିହିତ ଅଛି। ଆଉ ପ୍ରଭୁ ଯୀଶୁଖ୍ରୀଷ୍ଟଙ୍କର ପ୍ରଥମ ଆଗମନରେ ଏ ସମସ୍ତ ବିଷୟ ସଫଳ ହେଇଛି। ମୁଁ ଆପଣଙ୍କୁ କହୁଥିଲି ଏଇ ପର୍ବ ଗୋଟେ ସାଧାରଣ ପର୍ବ ନୁହେଁ। ଏ ବଡ଼ଦିନ ଗୋଟେ ସାଧାରଣ ବଡ଼ଦିନ ନୁହଁ। କେବଳ ଆମୋଦ ପ୍ରମୋଦରେ ସମୟ ବ୍ୟସ୍ତ କରିବାର ବିଷୟ ନୁହଁ, ମାତିବାର ସମୟ ନୁହଁ। ଏଇଟା ଜଗତ ନିବାସୀ କେବଳ ବଡ଼ଦିନକୁ ସେମାନେ ପ୍ରାୟୋରିଟି ଦିଅନ୍ତି, କିନ୍ତୁ ୟା ପଛରେ ଗୋଟେ ଭାବବାଣୀ ଗୁଡାକ ସଫଳ ହେଇ ଚାଲିଛି। ଏଇ କଥା ବୁଝିବାର ଆବଶ୍ୟକ ଅଛି। ପ୍ରଭୁ ଆମମାନଙ୍କୁ ସାହାଯ୍ୟ କରନ୍ତୁ। ଏଥରର ବଡ଼ଦିନ ଆମ ସମସ୍ତଙ୍କ ନିମନ୍ତେ ସେଇ ବିଷୟ ଘେନି ଆସେ ଯେ ଆମେ ଚିନ୍ତା କରିବା ଦରକାର ଯେ ପ୍ରଭୁ ଯୀଶୁଖ୍ରୀଷ୍ଟଙ୍କ ସମ୍ପର୍କରେ ଯାହା ଭାବବାଣୀ କରାଯାଇଥିଲା ତାହା ସଫଳ ହେଇଛି। ସେ ଦୁଃଖ ଭୋଗ କରିବେ ଆଉ ସେ ମୃତ୍ୟୁ ଭୋଗ ମଧ୍ୟ କରିବେ। ଆଉ ଏଇ କଥା ମଧ୍ୟ ବାକ୍ୟରେ ଲେଖାଯାଇଛି। ପ୍ରାୟତଃ ଅନେକ ଭବିଷ୍ୟଦ୍ବକ୍ତା ସେ ସମ୍ପର୍କରେ ସେମାନେ ତାଙ୍କ ପୁସ୍ତକରେ ଲିପିବଦ୍ଧ କରନ୍ତି। ଯଦି ଆପଣ ଦେଖିବେ ଗୋଟିଏ ପଦ ମୁଁ ପଢିବା ପାଇଁ ଚାହେଁ, ଗୀତ ସଂହିତା 16 ତାର 10 ଏଟା ଲେଖାଯାଏ, କାରଣ ତୁମ୍ଭେ ମୋ ପ୍ରାଣକୁ ପାତାଳରେ ପରିତ୍ୟାଗ କରିବ ନାହିଁ, କିମ୍ବା ତୁମ୍ଭେ ଆପଣା ପବିତ୍ର ଜନକୁ କ୍ଷୟ ପାଇବାକୁ ଦେବ ନାହିଁ। ଏହା ଯୀଶୁଖ୍ରୀଷ୍ଟଙ୍କ ସମ୍ପର୍କରେ ଭାବବାଣୀ ଥିଲା ଯେ ପ୍ରଭୁ ଯୀଶୁଖ୍ରୀଷ୍ଟଙ୍କର ଶରୀର କ୍ଷୟ ପାଇବ ନାହିଁ। ଯେମିତି ମନୁଷ୍ୟମାନେ ମଲା ପରେ ତାଙ୍କ ଶରୀର କ୍ଷୟ ପାଏ, କୀଟ ଖାଏ, ମାଟିରେ ମିଶିଯାଏ, ଖ୍ରୀଷ୍ଟଙ୍କ ଶରୀର ସେପରି ହେବ ନାହିଁ ବୋଲି ଭାବବାଣୀ କରାଯାଇଥିଲା। ଆଉ 3 ଦିନର ମୃତ ଶରୀର ସଜୀବ ହୋଇ ଉଠିଲା, କ୍ଷୟ ପାଇ ନାହିଁ। ଏତେ ପ୍ରହାରିତ, ଦେହବର୍ତ୍ତୀ ପ୍ରହାର ହେଇଛି, ରକ୍ତ ବହି ଯାଇଛି, ତଥାପି ସେ ଶରୀରରେ ଦୁର୍ଗନ୍ଧ ନାହିଁ। ଯୀଶୁଖ୍ରୀଷ୍ଟଙ୍କର ଶରୀର କ୍ଷୟ ପାଇ ନାହିଁ। ଏହା ଭାବବାଣୀରେ ଲିପିବଦ୍ଧ ଥିଲା ଆଉ ତାହା ବି ସଫଳ ହେଲା। ସେ କ୍ଷୟ ପାଇବେ ନାହିଁ, ସେ ପୁନରୁତ୍ଥିତ ହେବେ। ତେଣୁ ଲୁକ ଲେଖୁଛନ୍ତି ପ୍ରେରିତ ପୁସ୍ତକରେ ଲେଖିବା ସମୟରେ ସେ ଯେ ମୃତ୍ୟୁ ଦ୍ୱାରା ଆବଦ୍ଧ ହୋଇ ରହିବେ ତାହା ଅସମ୍ଭବ। ପ୍ରିୟ ଭାଇ ଭଉଣୀ ମାନେ, ତେଣୁ ପ୍ରଭୁ ଯୀଶୁଖ୍ରୀଷ୍ଟ ସେ ମୃତ୍ୟୁକୁ ଜୟ କରି ଉଠିଲେ। ଏହା ମଧ୍ୟ ଭାବବାଣୀର ଅଂଶ ଅଟେ। ଆଉ ଯୀଶୁଖ୍ରୀଷ୍ଟଙ୍କ ପ୍ରଥମ ଆଗମନରେ ତାହା ମଧ୍ୟ ସଫଳ ହେଇଛି। ଲେଖାଯାଏ ପ୍ରେରିତ ତାର 2 ପର୍ବ ପଢିବା ପାଇଁ ଚାହେଁ 24 ପଦ।
କିନ୍ତୁ ଈଶ୍ୱର ମୃତ୍ୟୁର ବନ୍ଧନ ମୁକ୍ତ କରି ତାହାଙ୍କୁ ଉଠାଇ ଅଛନ୍ତି। କାରଣ ସେ ଯେ ମୃତ୍ୟୁ ଦ୍ୱାରା ଆବଦ୍ଧ ହୋଇ ରହିବେ ତାହା ଅସମ୍ଭବ। ପ୍ରଭୁ ଯୀଶୁ ଖ୍ରୀଷ୍ଟ ମୃତ୍ୟୁ ଦ୍ୱାରା ଆବଦ୍ଧ ହୋଇ ରହିବେ ଏହା ଅସମ୍ଭବ ଅଟେ। ଏହା ଯୀଶୁ ଖ୍ରୀଷ୍ଟଙ୍କର ପ୍ରଥମ ଆଗମନର ଅଂଶ ଅଟେ। ଏହା ମଧ୍ୟ ସଫଳ ହେଇସାରିଛି। ତ ପ୍ରିୟ ଭାଇ ଭଉଣୀ ମାନେ ମୁଁ ଆପଣମାନଙ୍କୁ କହିବା ପାଇଁ ଚାହେଁ, ଏହା ବାସ୍ତବରେ କହିବା ପାଇଁ ଗଲେ ଗୋଟେ ଭାବବାଣୀ ସଫଳର ପର୍ବ ଅଟେ। ପ୍ରଭୁ ଆପଣମାନଙ୍କୁ ଏହା ବୁଝିବା ପାଇଁ ସାହାଯ୍ୟ କରନ୍ତୁ। ପ୍ରଭୁ ମାନଙ୍କୁ ତାଙ୍କ ବାକ୍ୟ ଧ୍ୟାନ କରିବା ସମୟରେ এই কথা এই বড়দিন সম্পর্কে ধ্যান করা দিয়েছেন যে বাস্তবরে এই বড়দিন ভাববাণী সফলর পর্ব অটে। আমি কেবে সে দিগরে চিন্তা করি না। প্রিয় ভাই ভৌণী মানে সমস্ত ভাববাণী সফল হয়ে আসুছি, আউ কিছু বলকা নাই। যীশুঙ্কর জন্ম সম্পর্কে যে ভাববাণী লা তা সফল হয়েছে। তাঙ্ক সেবা কার্য সম্পর্কে ভাববাণী সফল হয়েছে। তাঙ্ক মৃত্যুর ভাববাণী সফল হয়েছে। তাঙ্কর পুনরুত্থানর ভাববাণী সফল হয়েছে। বর্তমান বাকি অছি তাঙ্কর দ্বিতীয় আগমন বিচার। সেই ভাববাণী মধ্যে সফল হওয়া পাই যাଉଛି, কারণ সেই ভাববাণী গুড়া যদি সফল হয়েছি এইটা মধ্যে সফল হব। তাহা মু আপন মানকু কহিবা পাই চাহে। তেণু আমি কেবল বড়দিন পর্ব পালনের ব্যস্ত রহু, আমি এই কথা মধ্যে ধ্যান রাখু যে প্রভু যীশু খ্রিস্টঙ্কর আসিবার বেল হেলানি। প্রিয় ভাই ভৌণী মানে জগতবাসী যীশু খ্রিস্টঙ্কর প্রথম আগমন নিমন্তে ব্যতিব্যস্ত হওয়া সময় স্বর্গরে প্রস্তুতি চালিছি যীশুঙ্কর দ্বিতীয় আগমন। কিন্তু দুঃখর কথা প্রিয় ভাই ভৌণী মানে আমি সমস্তে যীশুঙ্কর দ্বিতীয় আগমন পাই প্রস্তুত হচ্ছু, কিন্তু প্রথম আগমনর বার্তা মধ্য এবে পর্যন্ত লোক মানে শুনি না। কারণ প্রভু যীশু খ্রিস্ট সমস্ত পাই অটନ୍ତି। সমুদায় মানব জাতি নিমন্তে একমাত্র ত্রাণকর্তা অটନ୍ତି। কারণ বাইবেল স্পষ্ট ভাবে কুহে, সেদিন দূত কহিলে সমস্ত লোকଙ୍କର অত্যন্ত আনন্দজনক সুসমাচার মু তোমাকে শুনাউছি। কারণ আজি দাউদଙ୍କ নগରରେ ତୁମ୍ଭମାନଙ୍କ ନିମନ୍ତେ ତ୍ରାଣକର୍ତ୍ତା ଜନ୍ମଗ୍ରହଣ କରିଛନ୍ତି, ସେ ଖ୍ରୀଷ୍ଟ ପ୍ରଭୁ ଅଟନ୍ତି। ତ ପ୍ରିୟ ଭାଇ ଭଉଣୀ ମାନେ ଆମେ ଖ୍ରୀଷ୍ଟିଆନ ଭାବରେ ଆମେ ଦ୍ୱିତୀୟ আগমନ ପାଇଁ ପ୍ରସ୍ତୁତ ହେବା ସମୟରେ ଆମର ଦାୟିତ୍ୱ ମଧ୍ୟ ରହିଛି ଯେ ଜଗତର, ଭାରତର, ଆମ ଓଡ଼ିଶାର প্রত্যেকে যেপরি জাঁপারে যে প্রভু যীশু খ্রিস্ট প্রথম আগমন করে কাহিকি আসিলে সেই কথা জাঁয়া দরকার। আমি খ্রিস্টিয়ান ভাবে আমি প্রথম আগমনের অতি সময় ব্যস্ত ন রহিকি আমি দ্বিতীয় আগমন নিমন্তে প্রস্তুত হওয়া দরকার, কারণ তাহা মধ্য সফল হওয়া যাচ্ছে। যদি আপনারা দেখবে জিহুদাঙ্ক পত্র তার 14 পদ আর 15 পদ, এই কথা মু আপনার সম্মুখে রখিবা চাহে। জিহুদাঙ্ক পত্র 14 পদ আর 15 পদ লেখা যায়, আদমଙ୍କ ଠାରୁ ସପ୍ତମ ପୁରୁଷ ଯେ ହନୋକ ସେ ମଧ୍ୟ ସେମାନଙ୍କ ବିଷୟରେ ଭାବାଣୀ ପ୍ରଚାର କରି କହିଥିଲେ, ଦେଖ ପ୍ରଭୁ ସମସ୍ତଙ୍କର ବିଚାର କରିବା ନିମନ୍ତେ ପୁଣି ଅଧାର୍ମିକ ଲୋକ ସମସ୍ତେ ନିଜ ନିଜ ଅଧାର୍ମିକତାରେ ଯେଉଁ ସବୁ ଅଧର୍ମ କର୍ମ କରିଅଛନ୍ତି, ଅଧାର୍ମିକ ପାପୀ ମାନେ ତାହାଙ୍କ ବିରୁଦ୍ଧରେ ଯେଉଁ ସବୁ କଟୁ କଥା କହିଅଛନ୍ତି, ସେ ସମସ୍ତ ବିଷୟରେ ସେମାନଙ୍କୁ ଦୋଷୀ କରି ଦଣ୍ଡ ଦେବା ନିମନ୍ତେ ଆପଣା ଐତ ସାଧୁଙ୍କ ସହିତ ଆସୁଅଛନ୍ତି। ତ ପ୍ରିୟ ଭାଇ ଭଉଣୀ ମାନେ ବର୍ତ୍ତମାନ ବାକି ରହିଛି ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ଦ୍ୱିତୀୟ আগমନ। ସେ ଦ୍ୱିତୀୟ ବାର ଆସୁଛନ୍ତି, ତାହା ତାଙ୍କର ଶେଷ আগমନ ବୋଲି କହିପାରିବେ। ସେ କାହିଁକି ଆସୁଛନ୍ତି? ସେ ବିଚାର କରିବା ପାଇଁ ଆସୁଛନ୍ତି, ସେ ଦଣ୍ଡ ଦେବା ପାଇଁ ଆସୁଛନ୍ତି, ସେ ରାଜତ୍ୱ କରିବା ପାଇଁ ଆସୁଛନ୍ତି। କାରଣ ଯିଶାୟ ଭବିଷ୍ୟତ ବକ୍ତା କହିଥିଲେ ତାହାଙ୍କ ସ୍କନ୍ଦରେ କର୍ତ୍ତୃତ୍ୱ ଭାର ଥୁଆଯିବ। ଯିଶାୟ 9 ପର୍ବ 6 ପଦରେ ଦେଖୁଛୁ, ତାହାଙ୍କ ସ୍କନ୍ଦରେ କର୍ତ୍ତୃତ୍ୱ ଭାର ଥୁଆଯିବ। ପ୍ରଥମ আগমନରେ ସେ କୌଣସି କର୍ତ୍ତୃତ୍ୱ କରିନାହାନ୍ତି। ପ୍ରଥମ আগমନରେ ତାଙ୍କ ସ୍କନ୍ଦରେ କୃଷ ଥୁଆଯାଇଥିଲା। ସେ କୃଷ ବହନ କଲେ, ସେ କୃଷାର୍ପିତ ହେଲେ, ସେ ଦୁଃଖ ଭୋଗ କଲେ, ସେ ମୃତ୍ୟୁ ଭୋଗ କଲେ, ସେ ପୁନରୁତ୍ଥିତ ହେଲେ। ପରିତ୍ରାଣ ନିମନ୍ତେ ଯେଉଁ କାର୍ଯ୍ୟ ସକଳ ଥିଲା ସେ ସବୁ ସେ ସମ୍ପନ୍ନ କରିଛନ୍ତି। କିନ୍ତୁ ଦ୍ୱିତୀୟ ଥର ଯେଉଁ ଆସୁଛନ୍ତି, ରାଜତ୍ୱ କରିବାକୁ ଆସୁଛନ୍ତି, ରାଜା ଭାବରେ ଆସୁଛନ୍ତି, ବିଚାର କରିବା ପାଇଁ ଆସୁଛନ୍ତି, ଦଣ୍ଡ ଦେବା ପାଇଁ ଆସୁଛନ୍ତି, ରାଜତ୍ୱ କରିବା ପାଇଁ ଆସୁଛନ୍ତି। ପ୍ରିୟ ଭାଇ ଭଉଣୀ ମାନେ ପ୍ରଭୁଙ୍କ ନାମର ସ୍ତୁତି ହଉ। ଏ ସ୍ଥାନରେ ଆମେ ଦେଖୁଛୁ ଏହା ଭାବବାଣୀ ହିଁ ଥିଲା, ଆଉ এই ଭାବବାଣୀ ଖୁବ୍ ଶୀଘ୍ର ସଫଳ ହେବା ପାଇଁ ଯାଉଛି। ପ୍ରଭୁଙ୍କ ଦାସ ଭାବରେ ମୁଁ ଆପଣମାନଙ୍କୁ କହିବା ପାଇଁ ଚାହେଁ, ପ୍ରିୟ ଭାଇ ଭଉଣୀ ମାନେ ଏହି ଦିନ ମାନଙ୍କରେ ଆମେ ଅଜାଗ୍ରତ ରହିବା ନାହିଁ। ଏଇଥରର ବଡ ଦିନ ଅନନ୍ୟ ଅଟେ।
हुए तो आपण चर्च को जाई पारु नाहंती, हुए तो सभा समिति को जाई पारु नाहंती, हुए तो कांग्रेगेशन भाव में काटी बसी पारु नाहंती। प्रभु कहिबा पाई चाहंती गृह मध्य बसी की अपना परिवार को सजाड़िबा पाई, जीवन सजाड़िबा पाई, पापरु फेरिबा पाई, मंदतारु फेरिबा पाई, अबाटरु फेरिबा पाई परमेश्वर आम समस्त सहित वाक्य द्वारा से कथा होचंती, कारण से खूब शीघ्र आसुचंती। प्रिय भाई भौणी माने दुईटी विषय आमे जानि नाहु, यीशु केबे आसीबे ताहा आमे जानि नाहु, पुणी आमे केबे जीवा ताहा मध्ये आमे जानि नाहु। ए दुईटी विषय निमंते सर्वदा प्रस्तुत रहिबा दरकार, कारण आमर जीवा केबे हेई पारे ताहा आमे जानि नाहु, तांकर आगमन केबे हेबो से कथा मध्ये आमे जानि नाहु, किंतु सर्वदा आमे प्रस्तुत रहिबा दरकार। प्रभु को नाम स्तुति हो। प्रिय भाई भौणी माने प्रभु आमान को सुंदर अवकाश देइछंती आज ध्यान करबा निमंते जे एही बड़ दिन भाववाणी सफलर पर्व अटे। जदि आपण देखिबे याकूब 5 पर्व तार 9 पद लिखा जाउछि, हे भाई माने तुम्हें माने जेपरि दंड प्राप्त न हुओ एथि निमंते परस्पर विरुद्ध रे बचसा न करो। देखो विचारकर्ता द्वार निकट रे दंडायमान होई अछंती। प्रिय भाई भौणी माने वर्तमान जो यीशु आसुछंती से यीशु विचार करबा पे आसुछंती। समुदाय मानव जातिर हुए तो कौन सी धर्मर लोक, जातिर लोक, भाषार लोक, देशर लोक से यीशु को मानु नाहंती, से मानिले कि न मानिले बड़ विषय नुहे। हुए तो से माने यीशु को त्राणकर्ता भावरे विश्वास करू नाहंती, किंतु विचारकर्ता भावरे ग्रहण करबा पे बाध्य, कारण से ही एकमात्र व्यक्ति जे जगतर विचार करिवे। कारण प्रभु यीशु ख्रीष्ट से सृष्टिकर्ता अटंती। शास्त्र ता घोषणा करे, प्रकाश करे जे समस्त विषय तांको द्वारा सृष्टि हिची। आ द्वितीय विषय बाइबल घोषणा करे, शास्त्र घोषणा करे जे से त्राणकर्ता अटंती। आ त्राणकर्ता भावरे आसिके परित्राण कार्य संपन्न करे से जाइछंती, किंतु वर्तमान जो आसुछंती से विचार करिबा पे आसुछंती। तेनु एही बड़ दिन पर्व पालन करिबा समय यीशु ख्रीष्ट को केवल त्राणकर्ता भावरे न देखु, आमे एही विषय भी देखु जे सेही भाववाणी सफल हिची, वर्तमान एहा सफल हेबा पई जाउछि, से विचार करिबा पई आसुछंती। प्रिय भाई भौणी माने आमे प्रस्तुत रहू, आमे जागृत रहू। प्रभु आपण मानकु प्रत्येक को साहाय्य करंतु। एही बड़ दिन आम पई गोटे प्रस्तुतिर पर्व अटे। यीशु ख्रीष्टଙ୍କର प्रथम आगमन निमंते प्रस्तुत नुहे, यीशु ख्रीष्टଙ୍କର द्वितीय आगमन निमंते मांडलिक भावरे, पारिवारिक भावरे, व्यक्तिगत भावरे आमे प्रस्तुत रहिबा दरकार। प्रभु आपण मानकु प्रत्येक को बाहुल्य रूपे आशीर्वाद करंतु। प्रिय भाई भौणी माने बाइबल ए कथा में बारंबार देखु। माथ्यू तार 24 पर्व 33 पद जो देखिबे से स्थान स्पष्ट भावरे लिखा जाउछि, स्पष्ट भावरे लिखा जाउछि। प्रिय भाई भौणी माने जे ए समस्त घटिले तुमे जानिबो से द्वारर निकटवर्ती। प्रभु यीशु ख्रीष्ट द्वार देश में दंडायमान होती लिखा जाउछि। माथ्यू तार 24 पर्व 23 पद लिखा जाए, सही परि तुमे माने मध्य ए समस्त देखिले से द्वारर निकटवर्ती यह जान। प्रभु यीशु ख्रीष्ट विचार करबा पाई द्वार देश में आसुछंती। कारण माथ्यू 24 पर्व जो देखिबे ए स्थान आपण मंडलीर लक्षण देखिबे, प्रकृतिर लक्षण देखिबे, सामाजिक लक्षण देखिबे, जिहुदी मान लक्षण देखिबे। लिखा जाउछि ए समस्त देखिले तुमे जानिबो से द्वार देशर दंडायमान होइछथि। प्रिय भाई भौणी माने जगत यीशु ख्रीष्टଙ୍କ द्वारा विचारित हेबा पाई प्रस्तुत होई जाइछि। ए जगतर गतिविधि को देखि, जगतर अवस्था को देखि, राजनीतिक परिस्थिति को देखि, सामाजिक परिस्थिति को देखि आपण जानिबा दरकार जे एहा यीशु ख्रीष्टଙ୍କର द्वितीय आगमनर संकेत अटे। तेणु यही थर आम यही कथा मन रखू यीशु ख्रीष्टଙ୍କର जन्म संपर्क में जो भाववाणी सफल होती द्वितीय आगमन संपर्क में ता सफल होगा जाऊँगी। प्रभु आपण मान प्रत्येक को बाहुल्य रूपे आशीर्वाद करंतु एक कथा बुझीबा पाई। बाइबल केमती समाप्त होईछि, बाइबल शेष पुस्तक यही कथा घोषणा करे 22 पर्व तार 7 पद, तार 12 पद और तार 20 पद, ए तीनोटी पदरे गोटे विषय लिखा जाउछि, देखो आमे शीघ्र आसुछु, देखो आमे शीघ्र आसुछु, सत्य आमे शीघ्र आसुछु, यीशु शीघ्र आसुछंती। तेणु प्रिय भाई भौणी माने ए बड़ दिन पर्व पालन करबा समय ए कथा मन रखू जे यीशु शीघ्र आसुछंती। प्रभु प्रत्येक को बाहुल्य रूपे आशीर्वाद करंतु। आज संवाद को आपण व्यक्तिगत भाव नहीं पारंती, पारिवारिक भाव नहीं पारंती, कारण एही संवाद आपण को पाई अटे, एहा भाववाणी सफल पर्व अटे। प्रभु आपण मान प्रत्येक को बाहुल्य रूपे आशीर्वाद करंतु। प्रभु को वाक्यर परिचर्या करबा पाई मते सुजोग देइथिबारु मंडल कर्तृपक्ष, नेतृवृंद, पालक महाशय समस्त को धन्यवाद जनाए। प्रभु आपण मान प्रत्येक को बाहुल्य रूपे आशीर्वाद करंतु। प्रभु को दास भाव में पुणी थरे बड़ दिन अनेक अनेक शुभेच्छा एवं अभिनंदन जनाए।
ଏ ବାକ୍ୟକୁ ମୁଁ ସମାପ୍ତ କରୁଛି। ପ୍ରଭୁ ପ୍ରତ୍ୟେକଙ୍କୁ ବାହୁଲ୍ୟ ରୂପେ ଆଶୀର୍ବାଦ କରନ୍ତୁ। ଧନ୍ୟବାଦ।